ཡ་ཇུ། དེ་ནི་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། དེ་ནི་ད་ང་དང་གོ་མ་འོ་སྐྱབས་འགྲོ་གོ་མ་མཛད། ད་དེ་ཡང་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་དུ་དེ་ནས་ད་ཐེག་པ་ཐུན་མོང་བའི་སྐྱབས་ཡུལ་སངས་རྒྱས་ཆོས་དགེ་འདུན་དང་། ཐུན་མོང་མ་ཡིན་པ་དེ་ནས་གསང་སྔགས་རྡོ་རྗེ་ཐེག་པའི་སྐྱབས་ཡུལ་བླ་མ་ཡི་དམ། འོ་དཔའ་བོ་མཁའ་འགྲོ་དེ་ནས་ཡེ་ཤེས་ཀྱི་ཆོས་སྐྱོང་སྲུང་མ་རྣམས། འོ་དེ་ཀུན་དེ་ནི་ང་དང་མདུན་ལ་བསྒོམས་ཏེ། དེ་ནས་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དེ་ནས་དུས་དེ་རིང་ནས་བཟུང་སྟེ། དེ་ནས་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ་དེ་ནི་ང་ཞ། འོ་དེ་ནི་སྐྱབས་ཡུལ་ཁྱེད་རྣམས་ལ་དེ་ནི་སྐྱབས་བཅོལ་ལ་དེ་སོང་པ་སང་དེ་ནི་ངེད་ཀྱི་སྐྱབས་པ་མཛོད་ཅིག་བསམ་སྟེ། འོ་ད་དེ་ཚོ་གི་ཐུགས་བསམ་ས་ལ་མཛད། དེ་ནས་ད་སེམས་བསྐྱེད་ལ། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པའི་ནང་བཞིན་དེ་ནི། ངས་སྦྱིན་པ་ལ་སོགས་པའི་དགེ་བའི་རྩ་བ་སྤྱིར་བཏང་དང་དེ་ནི་ཁྱད་པར་དུ་ད་ལན་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་དགེ་བའི་རྩ་བ་ཡིས་ཟེར་དེ་ནི། འོ་སེམས་ཅན་ཐམས་ཅད་ལ་ཕན་བདེ་བླ་ན་མེད་པ་སྒྲུབ་ཐུབ་མཁན་ནི་དེ་ནི་སངས་རྒྱས་སི་གོ་འཕང་སྒྲུབ་པའི་ཆེད་དུ་དེ་ངས་ཉན་ན་བསམ་སྟེ། འོ་ད་དེ་ཚོ་གི་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད། འོ་ད་དེ་ཚོ་གི་ད་ཕྱི་པ་ནང་པ་སྐྱབས་འགྲོའི་ཁྱད། ཐེག་པ་ཆེ་ཆུང་སེམས་བསྐྱེད་ཁྱད་ཟེར་ཏེ་ད་དེ་ཚོ་གི་ཕྱི་པ་དང་ནང་པ་དེ་ནི་ཡིན་མིན་དེ་སྐྱབས་འགྲོའི་སྒོ་ནས་སྐྱབས་འགྲོ་ཡོད་མེད་ལ་དེ་ནི་སྒོ་ནས་དེ་ནི་ཁྱད་པར་བོར་མཁན་བོར་ཅེས་དང་དེ་ནི་ཚོ་ལ་དེ་ནི། ཐེག་པ་ཆེན་མོ་དང་ཐེག་པ་ཆུང་དེ་གཉིས་ཀ་དེ་ནི་སེམས་བསྐྱེད་ཡོད་མེད་ནི་སྒོ་ནས་དེ་ནི་ཁྱད་པར་བོར་བ་སང་། འོ་ད་དེ་ཚོ་ང་དང་སྐྱབས་འགྲོའང་ཡོད། སྐྱབས་འགྲོ་ཡོད་ན་དེ་ནི་ནང་པའི་གྲལ་དུ་ཚུད་ཅེས་དང་། དེ་ནི་སེམས་བསྐྱེད་ཡོད་ན་ཐེག་པ་ཆེན་མོའི་གྲལ་དུ་འོ་ཚུད་ཅེས་ཟེར་དེ་ནི་དེ་ཚོ་གི་དགོས་པ་ཆེན་མོ་ཡོད་པ་སང་ནི་ང་དང་དུས་རྒྱུན་དུ། འོ་ད་དེ་ཚོ་གི་དགེ་བ་ཅི་ཞིག་བཅོ་ན་ཡང་དེ་སི་སྒོ། སྐྱབས་འགྲོ་དང་སེམས་བསྐྱེད་གཉིས་འོ་མཛད་དགོས་ཤེས་དེ་མ་ཁག་ཆེན་གསུངས་ཏེ་འདུག་པ། འོ་ད་དེ་ཅི་དེ་ནས་ད་ང་དང་བྱང་ཆུབ་མུན་པའི་སྨག་རུམ་ནས། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས་གསུངས། འོ་ད་དེ་ཚོ་ང་དང་ཅི་ཞོག་རྗེ་བཙུན་མི་ལ་རས་པ། དེ་ནི་ཁོང་ངི་དེ་ནི་ཆོས་ཀྱི་ཆེད་དུ་དཀའ་སྤྱད་བརྩོན་འགྲུས་དྲག་པོ་ཚུགས་ཤིག་མཛད་དེ་ཡོད། དེ་ནང་བཞིན་དེ་ནི་ང་ཞ་ཡང་འོ་ཐུབ་ཅེས་སི་དེ་ནི་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་དེ་ཚོ་གི་གསོལ་བ་སྨོན་ལམ་ཅིག་བཏབ་པ་མཛད། ཡ་ཇུ། དེ་ནི་ད་དང་དེ་མདོར་བསྡུས་ཤིག་ཞུ་ན། ད་དེ་ཚོ་གི་དང་ཅི་སོང་ཀྱག་ཟེར་ན་ད་མཛེས་སེ། འོ་ད་ངའི་ཞིང་དང་ཁང་པ་འོ་དེ་ནི་སྲིང་མོ་མེད་ན་ཁྱོད་རང་ཁྱེར་ཟེར་ན་ད་དེ་སྐད་ཆ་དེ་དེ་ནི་ཨ་ནེ་སི་ཚོར་ཀྱག་པ། ད་ཨ་ནེ་སི་ཚོར་ད་ཨ་ནེ་སི་བསམ་པ། འོ་ད་མི་ལ་ཁོ་རང་ཞིང་དང་ཁང་པ་འོ་ན་ཅང་ཆགས་པ་ཞིག་ཅང་མི་བྱེད་དུ་དགོས་ཤེས་ཤིག་ཅང་མི་བྱེད་དུ་དེ་སོང་པ་སང་ད་ང་རང་འོ་ཐོབ་ཅེས་འདུག་པ་ཅིག་ལྟ་ཆ་རྒྱག་བསམ་སྟེ་དེ་ནི་རྗེ་བཙུན་མི་ལ་ས་འོ་ཕེ་ཞིག་དང་ཁྱོ་རེ་ཚོ་ཞིག་དེ་ཚོ་ཞིག་ཁུར་ཏེ་འོ་ད་ངས་མདང་ཚ་བོ་རང་མ་ནི་མང་ཐང་ཅིག་བཅོས་སོང་། ད་དེ་མ་ནི་ཚ་བོ་རང་བཅོས་པ་ཡིན་པ་སང་བཟོད་པར་གསོལ། དེ་ནི་མ་ནི་དགོངས་པ་མ་ཚོམ། ད་ངས་ཨ་ནི་ངས་དེ་ནི་འོ་ཚ་བོ་ཉེ་རང་ཞིང་བཏབ་སྟེ་རྒྱགས་ཀྱི་ལེན་ཟེར་ཙོགས། དེ་ནི་རྗེ་བཙུན་མི་ལ་ཡང་འོ་ཁྲིག་རག་དེ་ནི་ཨ་ནི་ར་ཕེ་ཅི་ལོ་ནས་ཁལ་རེ་རེ་སེ་ཕེ་འོ་ཟུག་གི་སྐྱོལ་ཟེར་ཏེ་དེ་ནི་ལྷག་མ་འོ་ཨ་ནི་ར་ཁྱེར་གསུངས་པ་སང་། དེ་ནི་དེ་ཟུག་བཅོས་ཏེ་ད་ག་ཅིག་ད་དེ་ཟུག་བཅོས་ཏེ་ཕེ་དེ་ཟུག་གི་སྐྱེལ་ལ་སྐྱེལ་མཁན་ཅིག་འདུག་ཨ་ནི་སེ། དེ་ནས་ཞག་ཅིག་ཡང་ཨ་ནེ་ཡོངས་ཏེ་ད་མི་གུན་ནི་ཟེར་ཤེས་ལ་ད་ཚ་བོ་རང་ཞིང་ངོ་ཟོས་བཏབ་སྟེ་ཟུག་བྱས་ན་ནི་ཚ་བོ་རང་མཐུ་བཏང་ནོག་ཟེར་ཏེ་ཟེར་འདུག། དེ་ནས་ཚ་བོ་རང་མཐུ་ད་མི་བཏང་བཏང་ན་ཟེར་ཚུག། འོ་དེ་ནས་རྗེ་བཙུན་མི་ལ་ཡང་འོ་ངས་མཐུ་ཅི་བས་བཏང་། དེ་ནས་ཨ་ནེ་རང་འོ་ཟུག་གི་རྒྱག་ང་རྒྱག་རྒྱག་ན་ཨ་ནེ་རང་དགེ་བ་ཡོང་ཅེས་ཟེར་ཀྱག། དེ་གསུངས་པ་སང་ད་སྔན་མ་ནང་བཞིན་བཅོས་ཏེ་དེ་ནས་ཞིང་བཏབ་སྟེ་འོ་རྒྱག་སྐྱོལ་གསུངས་ཀྱག། དེ་ནས་ཨ་ནེ་ཟེར་འོ་ད་ཚ་བོ་རང་ང་མཐུ་བོད་མི་བཏང་ཟེར་ཏེ་འོ་ད་མནའ་ཞིག་སྐྱོལ་ནང་དེ་ནས་ང་སེམས་བདེ་ཅེས་རག་ཞུས་ཀྱག། དེ་ནས་རྗེ་བཙུན་མི་ལ་ཡང་འོ་ཁྲིད་རག་ཟེར་ཏེ་དེ་ནས་མཐུ་མ་ནི་མི་བཏང་ཟེར་མནའ་སྐྱལ་ཀྱག། དེ་ནས་དེ་མནའ་སྐྱལ་བ་སང་དེ་ནས་ཨ་ནེ་ཐད་དེ་ལོག་སྟེ་ཡུལ་ལ་སོང་ཀྱག་ཡ་ལེ། དེ་ནས་ཡང་རྗེ་བཙུན་མི་ལ་ཁོང་སྙིང་རུས་མཛད་དེ་སྒོམ་སྟེ་བཞུགས་པ་སང་མ་ནི་ལུས་ལ་ད་བདེ་དྲོད་དེ་ཡོན་ཏན་མ་ནི་མ་སྐྱེས་ཀྱག། ད་བདེ་དྲོད་ནི་ཡོན་ཏན་ཞུས་ན་ང་ད་གཏུམ་མོ་ནཱ་རོ་ཆོས་དྲུག་གི་ནང་ནས་གཏུམ་མོ་ཟེར་མཁན་དེ་ང་ད་སྒོམ་ན་དེ་ནི་བདེ་དྲོད་དེ་ཡོན་ཏན་ཟེར་རེད། གང་ལྟར་དྲོད་ཅིག་གཟུགས་པོ་དྲོད་ཅིག་རང་བཞིན་ནས་དྲོད་ཅིག་སྐྱེ་ཅེས་ཟེར་ཀྱག་པ། དེ་དྲོད་དེ་སྐྱེ་ན་མ་ནི་དགུན་དེ་ནི་ཅི་ལོ་གངས་འཁྱགས་པའི་ནང་བསྡད་ན་ཡང་དེ་ནི་མ་ནི་གྲང་མོ་མི་ཡོང་ཅེས་དེ་ཟུག་གི་ད་དྲོད། དེ་དྲོད་དེ་ཡང་ཅིག་ང་ད་ཡང་ཅིག་བདེ་བའི་དྲོད་ཅིག་དྲོད་དེ་སྐྱེ་ཅིག་བདེ་བ་ཞིག་འབྱུང་ཅེས་དེ་ཟུག་གི་ད་དྲོད་ཅིག་ཡོད་པ་སོང་། དེ་ཙོགས་སེ་ད་ཡོན་ཏན་དེ་གཏུམ་མོ་སྒོམ་པ་ལ་བརྟེན་ཏེ་ང་ད་སྐྱེ་ནོག་པ། འོ་ད་དེ་ཙོགས་སེ་ད་ཡོན་ཏན་དེ་མ་ནི་ཡང་མ་སྐྱེས་ཀྱག། ཙམ་ཅིག་བརྩོན་འགྲུས་བཅོས་ཏེ་སྒོམ་ན་ཡང་ད་ཚུགས་ཅོ་གོ་བཞིན་པས་ནི་བསམ་ཙང་ཞག་ཅིག་གཉིད་ལམ་ཡིན་ན་ད་རྗེ་བཙུན་མར་པ་ལོ་ཙཱ་ཕེབས་ཏེ། འོ་ད་བུ་ཁྱོད་རང་དེ་ནི་ཞིང་དེ་འོ་ད་རྨི་ལམ་ན་དེ་མཐོང་ཀྱང་མཐོང་ག་ཅི་འདུག། རྨི་ལམ་ན་ད་ཁོང་ཞིང་ཞིག་རྨོ་ཅི་འདུག། ཞིང་རྨོ་ཅི་ད་ཙམ་ཅིག་ཁོ་བརྩོན་འགྲུས་བཅོས་ན་ཞིང་དེ་མ་དེ་ས་དེ་མ་ཨ་ཟུག་ཧྲན་ཏེ་སོང་སྟེ་ཞིང་རྨོ་ཐུབ་བ་མེད་ཅི་འདུག། ད་བོར་བཏང་ཅིག་བོར་བཏང་དགོས་ཤེས་མ་ནི་བསམ་པ་ཞིག། དེ་ནི་རྗེ་བཙུན་མར་པ་ལོ་ཙཱ་ནམ་མཁའ་ནས་ཕེབས་ཏེ་འོ་ད་བརྩོན་འགྲུས་བཅོས་ཟེར་རྨོ་བསམ། དེ་ནི་རྨོ་ཐུབ་བ་ནོག་པ་ཟེར་ནས་དེ་ནི་མར་པ་ལོ་ཙཱ་ཁོང་རང་སྣ་ཁྲིད་དེ་དེ་ནི་རྗེ་བཙུན་མི་ལ་རས་པས་རྨོས་པ་སང་བརྩོན་འགྲུས་བཅོས་ཏེ་རྨོས་པ་སང་དེ་ནི་མཐར་རྨོ་ཐུབ་སྟེ་དེ་ནི་ཞིང་བཏབ་ཐུབ་སྟེ་ཞིང་ནི་ད་ཟུག་ནེ་མ་ཟེར་ཞིག་མ་ད་དེ་གུན་སྐྱེས་ཏེ་འབྲས་བུ་སྣ་ཚོགས་སྐྱེས་ཏེ་ད་གང་ལྟར་དེ་ཚོ་ལོ་ཏོག་ཕུན་སུམ་ཚོགས་པ་བྱུང་མཁན་ཅིག་དེ་ཚོ་ཞིག་མཐོང་མཁན་ཅིག་འདུག་ཁོང་གཟིམ་ལམ་ན། དེ་ནི་གཉིད་སད་ཅིག་མ་སེམས་མ་མ་སྐྱིད་པོ་ཞིག་ཚོར་སོང་དེ་ཚུགས། ཡིན་ནའང་ད་རྨི་ལམ་ནི་ཁོ་ཅིག་འཁྲུལ་པ་ཡིན་ནོག། རྨི་ལམ་འཁྲུལ་པ་ཡིན་ནོག། ད་དེ་ཡ་ཆར་དེ་དེ་ཡ་བདེན་པ་བཟུང་ན་ནི་མ་འགྲིག་ཅེས་མི་ནོག། བླུན་པོ་ཡིན་ནའང་དེ་ཡ་བདེན་པ་བཟུང་མི་ནོག། དེ་ནི་ངས་བདེན་པ་བཟུང་ན་མ་བསམ་བླུན་པོ་སང་བླུན་པོ་ཚོའི་ཆ་ཅེས་ར་བསམ། ད་ཡིན་ནའང་ཁོ་གཉིད་ལམ་ན་དེ་ཚོ་མཐོང་ཅེས་པོ་སྙིང་རུས་བཅོས་ཏེ་བསྒོམས་ན་ཡོན་ཏན་ཏན་ཏན་སྐྱེ་ཅེས་ཟེར་ཁོ་རྟགས་སོ་ཞིག་ག་ནང་འདུག་བསམ་སྟེ། དེ་ནས་ཁོ་ན་སེམས་ཐད་དེ་དེ་ནས་རྨི་ལམ་གསལ་འདེབས་མགུར་ཟེར་མཁན་དེ་ཁོང་བླངས་མཛད་ཀྱག་ཡ་དེ། རྗེ་བཀའ་དྲིན་ཅན་ལ་གསོལ་བ་འདེབས། སྤྲང་རི་ཁྲོད་ཟིན་པར་བྱིན་གྱིས་རློབས། གཞི་མཉམ་པ་ཉིད་ཀྱི་ཞིང་ས་ལ། ལམ་དད་པ་དམ་པའི་ཆུ་ལུད་སྦྱར། སེམས་དཀར་པོ་དྲི་མེད་ཀྱི་ས་བོན་བཏབ། གསོལ་འདེབས་དྲག་པོའི་གཡུ་འབྲུག་ལྡིར། བྱིན་རླབས་རྩོལ་མེད་ཀྱི་ཆར་པ་བབས། སེམས་ཡིད་གཉིས་མེད་པའི་རྨོན་དོར་ལ། ཐབས་ཤེས་རབ་གཉིས་ཀྱི་རྨོ་ཤོལ་བཏགས། འཁྲུལ་རྟོག་མེད་པའི་སྐྱེས་བུ་ཡིས། ཡེངས་པ་མེད་པའི་མཐོང་ཞིང་འཛིན། བརྩོན་འགྲུས་དྲག་པོ་ལྕགས་ཀྱི་བྲབ། ཉོན་མོངས་དུག་ལྔའི་ཐལ་བ་རློག། རང་རྒྱུད་ངན་པའི་རྡོ་བ་སོལ། གཡོ་ཟོལ་མེད་པའི་ཡུར་མ་བྱེད། ལས་འབྲས་བདེན་པའི་སྙེ་མ་ལ། རྣམ་ཐར་བཟང་པོའི་རྩ་མ་ལྔ། གདམས་ངག་བཟང་པོའི་འབྲས་བུ་ཡིས། ལྟ་སྲོལ་མེད་པའི་བང་བ་འགེངས། མཁའ་འགྲོའི་ངོ་ཐག་ཟས་ཀྱི་མཆོག། བདག་རྣལ་འབྱོར་སྒྲུབ་པའི་འཚོ་བ་ཡིན། རྨི་ལམ་དོན་གྱི་གསལ་འདེབས་ཡིན། ཚིག་ལ་དོན་ཉིད་མི་སྐྱེ་ཞིང་། མཚོན་པ་ཙམ་གྱིས་མི་རྟོགས་པའི། སླད་ནས་བྱང་ཆུབ་སྒྲུབ་པ་རྣམས། སྙིང་རུས་བསྐྱེད་ནས་བསྒོམ་པར་ཞུ། དཀའ་ཐུབ་དང་སྙིང་རུས་རྩལ་བསྐྱེད་ནས། དཀའ་བས་བསྒྲུབས་ན་དཀོན་པའང་འགྲུབ། ཕོ་བྱང་ཆུབ་ཀྱི་སྐྱེས་བུ་ཆོས་ཅན་རྣམས། སྒྲུབ་པ་ལ་བར་ཆད་མེད་པར་ཤོག་གསུངས་ཏེ་ད་དེ་ཚོ་གི་གླུ་བླངས་མཛད་ཀྱག། འོ་དེ་ཚོ་བླངས་ཏེ་དེ་ནས་ད་ཁོང་རང་ཡང་ང་བྲག་དཀར་ད་སོ་དེ་ནས་དགོངས་པ་ཆ་དགོས་ཤེས་འདུག་བསམ་སྟེ་ཡོད་ཟ་ནས་དེ་ནས་ཞག་ཞིག་ཡང་ཨ་ནེ་སླེབས་ཏེ། ད་ནམ་རྒྱུན་ཡིན་ན་ཁོ་ཨ་ནེ་ཟེར་ནས་ཁལ་རེ་ཅི་རོ་རེ་རེ་ཡ་དེ་ནས་ཕེ་ནས་ཁལ་རེ་རེ་ཟེར་ཕེ་ཁྱོང་བ་རྒྱག་དེ་ཅག་ནས་ཁལ་གསུམ་མི་ཕེ་ཁྱོང་སྟེ་དེ་ན་ཚོ་ལ་དེ་ནས་ཅིག་ཐུར་བ་གོན་ཅིག་ཚོ་ད་ཟླ་གམ་ཚོ་ཞིག་ཅིག་ད་དེ་དང་དེ་ནས་རས་བཟང་པོ་དེ་ཚོ་ཞིག་ དེ་ནི་མར་ཚིལ་ལས་ཀ་ནས་དེ་ཆུ་དོར་དེ་ཚོ་ཞིག་ཁྱེར་ཏེ། ད་ཨི་བོ་ཚ་བོ་རང་དེ་ནི་ཞིང་བཙོང་མཁན་ནི་རིན་ཡིན། ད་ཨི་བོ་ཁུར་ཏེ་དེ་ནི་ཉེ་རང་མིག་གིས་མི་མཐོང་ས་ཞིག་ངའི་མིག་གིས་མི་མཐོང་ས་ངའི་རྣམ་ཅོག་གི་དེ་ནི་མི་ཚོར་ས་མི་ཚོར་ས་དེ་ཚོ་གི་ཡུལ་ཞིག་འོ་སོང་། དེ་མ་གཏོགས་ང་དང་གཉིས་ཀ་ཡུལ་མི་ངོ་ནས་ས་ཅི་ཟེར་ཉེན་ཁ་འདུག་འོ་ད་ག་དེ་ཉེ་རང་མ་ཆ་ན་ནི་ང་ནི་ཅང་ས་ཅི་ཟེར་ཅང་ཁོ་དགོས་པ་ཞིག་མི་ནུག་འོ་དེ་སོང་པ་སང་ཉེ་རང་ནི་སད་མ་སད་དེ་ཚོ་མི་ནུག་ཡུལ་མི་ངོ་ནས། དེ་སོང་པ་སང་ད་ཨི་ནི་ཆ་རྒྱལ་ཟེར་ཚུག་ཨ་ནི་ཟེར། དེ་ནི་ད་རྗེ་བཙུན་མི་ལ་རས་པའི་ཐུགས་བསམ་ལ་ད་ཡུལ་མི་ངོ་ནི་ད་དེ་ཟུག་ཟེར་ར་མ་ལོག་པ་ཡིན་ན་ཡང་ད་ཅི་ད་ངས་ཆོས་བཞིན་མ་བཅོས་ན་ད་ཞིང་འཕྲོག་ཅེས་ལ་ངས་མཐུ་མི་བཏང་ཟེར་ཏེ་མནའ་སྐྱལ་ཏེ་མེད། ཅི་ད་མཐུ་མི་སྐྱལ་ཟེར་ཏེ་མནའ་སྐྱལ་ཏེ་ཀྱ། ཡིན་ན་ཞིང་འཕྲོག་ན་ངས་མཐུ་མི་བཏང་ཟེར་ཏེ་མནའ་སྐྱལ་ཏེ་མེད། དེ་སོང་པ་སང་མཐུ་བཏང་ན་ངས་བཏང་ཆོག་ཆོག་ཡིན་ཏེ་ཡིན་ན་ད་འོ། ཨ་ནེ་དེ་ཚོ་ངས་མི་བཅོ། ཅི་ཟེར་ན་ད་ཅི་དང་ཞེ་སྡང་སྐྱེ་བའི་ཡུལ་ཞིག་མེད་ན་བཟོད་པ་སུ་ལ་སྒོམ་ཟེར་ཏེ་ཡོད་ཀྱག་འོ་ན་བཟོད་པ་མ་སྒོམ་ན་ཁོ་ཕ་རོལ་ཏུ་བཟོད་པའི་ཕ་རོལ་ཏུ་ཕྱིན་པ་འགྲུབ་ཅེས་མེད་ཀྱག་བཟོད་པའི་ཕ་རོལ་ཏུ་ཕྱིན་པ་འགྲུབ་ཅེས་མ་འགྲུབ་ན་དེ་ནི་ང་དང་ཕ་རོལ་ཏུ་ཕྱིན་པ་དྲུག་འགྲུབ་ཅེས་མེད་ཀྱག་ཕ་རོལ་ཏུ་ཕྱིན་པ་དྲུག་མ་འགྲུབ་ན་དེ་ནི་ང་དང་སངས་རྒྱས་སི་གོ་འཕང་ཐོབ་ཟེར་ཞིག་མེད་པ་སང་འོ་ད་བཟོད་པ་སྒོམ་ཅེས་སི་ཡུལ་དེ་ཨ་ནེ་ཡིན་ནོག་དེ་སོང་པ་སང་ཨ་ནེ་མ་བཀའ་དྲིན་ཆེན་མོ་ཡིན། ཅི་དང་ནི་དེ་ནི་དམ་པའི་ཅི་རོ། སངས་རྒྱས་ཐོབ་ཅེས་སི་དེ་ནི་ཐབས་ལམ་དེ་ནི་མཆོག་ཏུ་གྱུར་པ་དང་བཟོད་པ་གསུངས་ཏེ་ཡོད་ཀྱག་འོ་དེ་སོང་པ་སང་ད་ཨ་ནེ་དང་ཨ་ཁུ་གཉིས་ཀ་ཅི་དང་ནི་ང་དེ་ནི་དམ་པའི་ཆོས་དང་མཇལ་ཅེས་སི་བཀའ་དྲིན་ཡང་ཁོང་གཉིས་ཀྱི་བཀའ་དྲིན་ལ་ཡིན། དེ་སོང་པ་སང་ཁོང་གཉིས་ཀ་མ་བཀའ་དྲིན་ཆེན་མོ་ཡིན། དེ་ནི་ཁོང་གཉིས་ཀ་སྐྱེ་བ་ཕྱི་མ་དེ་ནི་སངས་རྒྱས་ཐོབ་པའི་སྨོན་ལམ་ངས་དུས་རྟག་ཏུ་བཏབ་ཡིན། འོ་ད་ཚེ་འདིར་ལ་ཞིང་མ་ཚད་དེ་ནི་རྐང་པ་ཡང་བཏང་ན་ཆོག་ཅེས་འདུག་བསམ་སྟེ་བསམ་མཁན་མ་གཞི་ཨ་ནེ་ཡང་ཁོང་གསུངས་ཀྱག་འོ་ཟོ་ཟོ། ད་ང་སངས་རྒྱས་སི་གོ་འཕང་སྒྲུབ་ཅེས་སི་ཕི་ཡ་ནི་བླ་མའི་གདམས་ངག་དེ་མ་གཏོགས་ང་ཅང་དགོས་འདུན་ཞིག་མི་ནུག་ད་ཞིང་མ་ཚད་ཨ་ནེ་ར་དེ་ནི་ངའི་ཁང་པའང་ཁྱེར་གསུངས་ཏེ་དེ་ནི་ཡང་གླུ་དེ་བླངས་མཛད་ཀྱག་ཡ། རྗེ་བླ་མའི་བཀའ་དྲིན་རི་ཁྲོད་འགྲིམ། སྤྲང་པོའི་སྐྱིད་སྡུག་ཁྱེད་རང་ཤེས། འཇིག་རྟེན་འཁོར་བ་ལས་ཀྱིས་ཐོབ། འབངས་ན་ཐར་བའི་སྲོག་རྩ་གཅོད། སྐྱེ་བོའི་བསོད་ནམས་སྡིག་པའི་ལས། བཅད་ན་ངན་སོང་སྡུག་བསྔལ་མྱོང་། ཉེ་དུས་གདུང་སེམས་བདུད་ཀྱི་མཁར། བརྩིགས་ན་མེ་འོབས་ནང་དུ་ཚུད། ཟས་ནོར་གྱི་གསོག་འཇོག་མི་ཡི་ནོར། སྲོག་རྩ་དགྲ་བོའི་རྒྱགས་ཕྱེ་ཡིན། སྐྱིད་འདོད་ཀྱི་ཇ་ཆང་བཙན་དུག་གི་ཆུ། འཐུང་ན་ཐར་པའི་སྲོག་རྩ་གཅོད། ཨ་ནེའི་ཞིང་རིན་སེར་སྣའི་རྫས། ཟོས་ན་ཡི་དྭགས་ཀྱི་གནས་སུ་སྐྱེ། ཨ་ནེའི་ཁ་ཏ་ཞེ་སྡང་གི་ཚིག་ལབ་ན་བདག་གཞན་གཉིས་ཕུང་འོང་། བདག་གི་ཞིང་དང་བདག་གི་ཞིང་ཁང་ཐམས་ཅད་ནི། ཨ་ནེས་ཁྱེར་ལ་དགའ་བར་གྱིས། མི་ཁ་ཆོས་ཀྱིས་སངས་པ་ཡིན། ལྷ་ཁ་སྙིང་པོས་སྒྲུབ་པ་ཡིན། འདྲེ་ཁ་སྙིང་རྗེས་གནོན་པ་ཡིན། ཉེས་ཁ་རླུང་ལ་བསྐོར་བ་ཡིན། རང་ཁ་གྱེན་ལ་ལྟ་བ་ཡིན། རྗེ་མི་བསྐྱོད་ཀྱི་ངོ་བོ་སྐུ་དྲིན་ཅན། སྤྲང་རི་ཁྲོད་ཐོབ་པར་བྱིན་གྱིས་རློབས། གསུངས་ཏེ། འོ་ད་དེ་ཚོ་གི་གླུ་བླངས་མཛད་མཁན། དེ་ནི་དེ་གླུ་བླངས་པ་ཨ་ནེའང་ཐད་དེ་ད་ཆོས་པ་བཟང་པོ་ཟེར་ན་ཚ་བོ་ཉེ་རང་ཙོགས་ཡིན་ན་མ་རྒྱལ་ལ་ཡིན་ན་ཟེར་ཏེ་དེ་ནི་མ་ཐད་དེ་ལོག་སྟེ་སོང་ཀྱག་འོ་ད་ཡིན་ནི་དུ་ལ་དེ་རིང་སོ་མ་ཡིན་གྱི་ད་ཡ་ལེ། དེ་ནི་ད་དེའི་རྐྱེན་བཅོས་ཏེ་དེ་ནི་རྗེ་བཙུན་མི་ལ་རས་པ་མ་ནི་སེམས་སྐྱོ་ཤས་དྲག་པོ་ཞིག་སྐྱེ་ས་ཡིན་གྱི་འདུག་སྐྱོ་ཤས་ད་གང་ལྟར་ཅིག་སེམས་སྐྱོ་ཅེས་ཟེར་བ་ན་ད་འཁོར་བ་ལ་ཡིད་སྐྱོ་བ་དྲག་པོ་ཞིག་སྐྱེས་ཀྱག་དེ་ནས་ད་ཨ་ནེ་ཞིང་ཁང་ད་རེ་མེད་པ་སོང་ད་ཞིང་ཁང་ཡང་ཁོ་ཐག་ཞིང་ཁང་ཡང་ད་གང་ལྟར་ཅིག་ཚ་ན་ཙོགས་པ་མེད་ཁན་སོང་སྟེ་ད་བློ་བདེ་བོ་ཞིག་ཡང་བྱུང་ཀྱག་ཡང་བློ་ཅི་ཤ་ད་སེམས་སྐྱིད་པོ་ཞིག་ཡང་བྱུང་ཀྱག་ད་གང་ལྟར་ཁོ་ཞིང་དང་ཁང་པའི་ཅང་ཚ་ན་མེད་པ་སོང་། དེ་ནས་ཁོང་ཐུགས་བསམ་ལ་ད་ཁོང་གོ་མ་ད་རང་ཡུལ་སླེབས་ཟ་ནས་ཁོང་དམ་བཅའ་ཅི་བཅོས་ཀྱག་ཟེར་ན་ང་ད་བྲག་དཀར་རྟ་སོ་ལ་སྒོ་མ་ཕྱིན་ཟེར་ཏེ་ཁོང་དམ་བཅའ་མཛད་ཀྱག་པ། ད་དེ་ནང་བཞིན་འོ་བྲག་དཀར་རྟ་སོ་ལ་སྒོ་མ་ཆ་དགོས་ཤེས་འདུག་བསམ་སྟེ། དེ་ནས་ད་ཁོང་ད་ས་དེ་སྔར་ལ་ད་ཁོང་རང་ཡུལ་ལ་དེ་བྲག་ཕུག་དེ་བཞུགས་ས་དེ་གང་ལྟར་ཁོང་གི་དགེ་སྦྱོར་རེ་རྐང་དེ་ཚུགས་པ་སང་གཞི་ཙོགས་དེ་ཚུགས་པ་སང་ད་དེ་བྲག་ཕུག་དེ་མིང་ང་རྐང་ཚུགས་ཕུག་ཟེར་ཏེ་ད་སྟིང་ནས་དེ་ཚུགས་ཐོགས་སོང་ག་ནི་ད་དེ་བྲག་ཕུག་དེ་ཟེར་མིང་ང་། དེ་ནས་ད་ཐོ་རེ་ཙོགས་དེ་ཨ་ནེ་ཟེར་བཏང་ཀ་ནས་དེ་ནས་ཞིང་ངི་རིན་དེ་ཀུན་ཁུར་ཏེ། དེ་ནས་མི་སུའང་ཚོར་མ་བཅུག་པ། དེ་ནས་བྲག་དཀར་རྟ་སོ་སྐྱོད་ཀྱག། དེ་ནས་བྲག་དཀར་རྟ་སོ་ན་ད་ཕུག་པ་སྐྱིད་པོ་ཞིག་ཡོད་ཚུག། དེ་ཀ་བཞུགས་ཏེ་དེ་ནས་སྒོམ་རྒྱབ་ཅེས་སི་སྟན་ཏེ་དེ་ནས་འབོལ་གདན་ཆུང་ཆུང་ཞིག་ཅིག་སྲབ་མོ་བཟོ་ཞིག་དེ་ཟུག་ཞིག་བཤམས་ཏེ་དེ་ནས་གང་ལྟར་ཁོང་རང་གནས་མལ་དེ་ཟུག་བཟུང་མཁན་ཅིག་ཏུ་བཞུགས་ས། དེ་ནས་ད་ཁོང་ད་ཨི་ནས་གྲོང་ཡུལ་ལ་དེ་ནས་མ་ནས་མི་ཕབ་ཟེར་ཏེ་ཁོང་གི་དམ་བཅའ་ཞིག་མཛད་ཀྱག་ཡ། ད་དམ་བཅའ་དེ་བཙུགས་མཛད་ཀྱག་ཞུ་ན། ང་ད་ཉམས་རྟོགས་ཁྱད་པར་ཅན་ཞིག་མ་སྐྱེས་ཚུག་པ། དེ་ནས་རི་ཁྲོད་ཨི་ནས་རི་ཁྲོད་ཨི་ཁ་དེ་ནས་ལྟོགས་གྲིར་ཤི་ན་ཡང་། ད་ང་ད་ལྟོགས་ཏེ་ཟ་ཅེས་འཐུང་ཅེས་མེད་ད་ལྟོགས་གྲིར་ཡ་ཤི་ནའང་དེ་ནས་ཤི་ནའང་ཤི། འོ་དེ་ནས་ང་རང་གསོན་ཏེ་ད་ཅི་ཟེར་ཕི་ཡ་ད་ཟས་དང་གཤིན་ཟས་ཟེར་དེ་ནས་ད། ང་ད་ཅིག་ཤི་སྐོར་གསོན་སྐོར་ཟེར་ཤེས་མ་ན། འོ་ད་དེ་ཟེར་ཕི་ཡ་དེ་ནས་ང་ཡུལ་ལ་བབས་ཏེ་མི་ཆ། འོ་དེ་ན་ཙོགས་ལ་དེ་ནས་ང་འཁྱག་གྲིར་ཤི་ན་ཡང་འཁྱག་ཏེ་ཤི་ན་ཡང་གོས་མེད་དེ་འཁྱག་ཏེ་ཤི་ན་ཡང་ཤི། འོ་ང་གོས་སི་ཕྱིར་དུ་དེ་ནས་ཅིག་ཡུལ་ལ་བབས་ཏེ་མི་ཆ། དེ་ན་ཙོགས་ལ་ང་སྐྱོ་གྲིར་ཤི་རུང་ཟེར་ཏེ་ད་ང་ད་ཅིག་སེམས་སྐྱོ་སྟེ་མ་ནི་ད་ཉིན་མི་འགྲོ་བ་སེམས་སྐྱོ་སྟེ་ཅིག་ཡོང་ཅེས་མ་ན། འོ་དེ་ཟུག་སྐྱོ་སྟེ་སེམས་སྐྱོ་སྟེ་ཤི་ན་ཡང་ཤི། ང་ཅིག་འདུ་འཛི་དང་གཡེང་བའི་ཆེད་དུ་དེ་ནས་ཡུལ་ལ་བབས་ཏེ་མི་ཆ། དེ་ཟུག་འདུ་འཛི་དང་གཡེང་བའི་ལས་མི་ཅོ། དེ་ན་ཙོགས་ལ་ན་སྟེ་ཤི་ན་ཡང་ཤི་ཨ་ལ། འོ་སྨན་ཐུན་གཅིག་གི་ཆེད་དུ་ཡང་དེ་ནས་ང་ཡུལ་ལ་བབས་ཏེ་མི་ཆ། དེ་ན་ཙོགས་ལ་ཚེ་འདི་ཡི་དེ་ནི་ཅིག་བྱ་བ་ལ་ཞིག་སྒྲུབ་ཅེས་སི་ཕི་ཡ་ངའི་ལུས་དེ་འགུལ་ཙམ་ཞིག་ཡང་མི་ཅོ། མ་ཅོ་ཡ་དེ་ནི་འགུལ་ཙམ་ཞིག་ཡང་མ་ཅོ་ཡ་དེ་ནི་སྒོ་གསུམ་ཡེངས་མེད་དུ་ད་ལུས་ངག་ཡིད་གསུམ་སྒོ་གསུམ་ཟེར་དུ་ན་སྒོ་གསུམ་ཡེངས་མེད་དུ་དེ་ནི་ངའི་སངས་རྒྱས་སི་གོ་འཕང་དེ་སྒྲུབ་ཡིན། བསམ་སྟེ་དམ་བཅའ་དེ་ཟུག་ཞིག་མཛད་ཀྱག། དེ་ནས་གལ་ཏེ་སྐད་དུ་ངས་དག་ས་ཅོས་ཀ་ནས་དམ་བཅའ་ཨི་གུན་དང་། དག་ས་ངས་དམ་བཅའ་ཅོས་ཀ་ནས་དམ་བཅའ་ཨི་གུན་རྣམས་དེ་ནས་ཨི་གུན་དེ་ནས་སྒྲུབ་ཅེས་སི་ཕི་ཡ་དེ་ནས་བླ་མ་ཡི་དམ་གུན་ནས་བྱིན་གྱིས་བརླབ་པར་ཤོག་ཅིག། མཁའ་འགྲོ་ཆོས་སྐྱོང་གུན་ནས་ཕྲིན་ལས་སྒྲུབས་ཤིག། གལ་ཏེ་སྐད་དུ་ངས་དེ་ནས་དམ་བཅའ་ཨི་གུན་དང་འགལ་བ་ཞིག་ཅོ་ན། དེ་ནས་ངས་འོ་ད་སྒྲུབ་པ་ཉམས་ལེན་མི་ཅོ་ག་ནས་དེ་ནས་མི་ལུས་རིན་པོ་ཆེ་དེ་ང་དང་ཤི་ན་ཐད་ཅེས་རག། དེ་སོང་པ་སང་དམ་ཅན་རྒྱ་མཚོ་ཁྱེད་ཅག་གུན་ནས་དེ་ནས་ངས་དམ་བཅའ་དང་འགལ་མ་ཐག་ཏུ་ངའི་སྲོག་དེ་བཅད་ལ་མཛོད་ཅིག། དེ་ནས་བླ་མ་ཡི་དམ་གུན་ནས་ང་སྐྱེ་བ་ཕྱི་མ་དེ་ནས་དམ་པའི་ཆོས་དང་མཇལ་ཅེས་དང་སྒྲུབ་པ་ཅོ་ཐུབ་ཅེས་སི་དེ་ནས་མི་ལུས་བཟང་པོ་ཞིག་ཏུ་སྐྱེ་ཅེས་སི་དེ་ནས་བྱིན་གྱིས་བརླབ་པར་མཛོད་ཅིག་ཟེར་ཏེ་འོ་ད་དེ་ཟུག་གི་དེ་ནས་དམ་བཅའ་མཛད་དེ་སྨོན་ལམ་བཏབ་སྟེ། དམ་བཅའ་སྨོན་ལམ་མི་གླུ་དེ་བླངས་ཀྱག་ཡ་ལེ། རྗེ་ནཱ་རོ་ཕོ་རྒྱུད་ཐར་པའི་ལམ། སྤྲང་རི་ཁྲོད་ཟིན་པར་བྱིན་གྱིས་རློབས། བདུད་འཇིག་རྟེན་གྱི་གཡེང་བ་སེམས་མི་གཡེང་བར། སྒོམ་མཉམ་བཞག་གི་བསམ་གཏན་འཕེལ་བར་ཤོག། ཞི་གནས་ཀྱི་རྫིང་ལ་མི་ཞེན་པར། ལྷག་མཐོང་གི་མེ་ཏོག་འཁྲུངས་པར་ཤོག། སྤྲོས་བཅས་ཀྱི་རྩབ་རྩུབ་མི་ལྡང་བར། སྤྲོས་མེད་ཀྱི་ལོ་འདབ་རྒྱས་པར་ཤོག། སྒྲུབ་ཁང་དུ་ཡིད་གཉིས་མི་སྐྱེ་བར། ཉམས་རྟོགས་ཀྱི་འབྲས་བུ་སྨིན་པར་ཤོག། བདུད་རིགས་ཀྱི་བར་གཅོད་མི་ནུས་པར། རང་སེམས་ལ་ངེས་ཤེས་འདྲོངས་པར་ཤོག། ཐབས་ལམ་ལ་ཐེ་ཚོམ་མི་སྐྱེ་བར། ཕ་རྗེས་བུ་ཡིས་ཟིན་པར་ཤོག། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། སྤྲང་རི་ཁྲོད་ཟིན་པར་བྱིན་གྱིས་རློབས། གསུངས་ཏེ། དེ་ཟུག་གི་དེ་ནི་དམ་བཅའ་སྨོན་ལམ་མི་གླུ་ཟེར་ཏེ་ད་ཡི་གླུ་སི་མིང་ང་། ད་དེ་ཚེ་དོན་དག་མི་མཁྱེན་ཞིག་ད་ཅང་མི་ནོ། རྗེ་ནཱ་རོ་པ་གི་ཐར་པའི་ལམ། སྤྲང་རི་ཁྲོད་ཟིན་པར་བྱིན་གྱིས་རློབས་ཟེར་ཚུགས། བདུད་འཇིག་རྟེན་གྱི་གཡེང་བ་མི་གཡེང་བར། སྒོམ་མཉམ་བཞག་གི་བསམ་གཏན་འཕེལ་བར་ཤོག་ཟེར། ད་གང་ལྟར་སྨོན་ལམ་ཚོགས་མང་ཆེ། ད་ཅིག་འཇིག་རྟེན་ནི་གང་ལྟར་འཇིག་རྟེན་དེ་བདུད་ལ་དཔེ་བོར་ཏེ་དེ་ནི་དེ་གུན་ནི་ད་གཡེང་བ་དེ་ཟེར་དེ་ང་མི་གཡེང་བར་ཤོག། མ་གཡེང་བ་ཙམ་མ་ཡིན་པ་དེ་ནི་སྒོམ་མཉམ་བཞག་གི་བསམ་གཏན་རང་ན་འཕེལ་བར་ཤོག་ཟེར་ཏེ། དེ་ནི་ཞི་གནས་ཀྱི་རྫིང་ལ་མི་ཞེན་པར། ལྷག་མཐོང་གི་མེ་ཏོག་འཁྲུངས་པར་ཤོག་ཟེར་ཏེ། ད་ང་ད་ཞི་གནས་ཀྱི་རྫིང་ཟེར་ན་ད་ཞི་གནས་སྒོམ་སྟེ་ཞི་གནས་སྒོམ་ཡིན་སྒོམ་ཡིན་ད་ཅིག་གང་འཚམ་ཞིག་ག་ད་ཞི་གནས་སི་ཡོན་ཏན་ཅིག་བདེ་གསལ་མི་རྟོག་པའི་ཉམས་ཟེར་ཙོགས་དེ་ཚོ་ཉམས་བཟང་པོ་སྐྱེ་ཅེས་ཟེར་ཀྱག་པ། ད་དེ་ཀུན་ལ་ང་ད་ཆགས་ན་ཞེན་ན་དེ་ནི་ང་ད་ཡང་ལྷག་མཐོང་གི་འབྲས་བུ་ད་འབྲས་བུ་དེ་ལྷག་མཐོང་ཡིན་ནོག་པ། ལྷག་མཐོང་དེ་གང་ལྟར་ང་ད་རྒྱུད་ལ་སྐྱེ་མེད་ཀྱི་འདུག་ཨ། དེ་སོང་པ་སང་དེ་ཙོགས་སེ་དེ་ནི་ཞི་གནས་སི་རྫིང་ངམ་ད་དེ་ཚོ་གི་བདེ་གསལ་མི་རྟོག་པའི་ཉམས་དེ་ཀུན་ལ་མ་ཞེན་པར་དེ་ནི་མིའི་རྒྱུད་ལ་ལྷག་མཐོང་གི་མེ་ཏོག་འཁྲུངས་པར་ཤོག་ཟེར་ཏེ། སྤྲོས་བཅས་ཀྱི་རྩབ་རྩུབ་མི་ལྡང་བར་སྤྲོས་མེད་ཀྱི་དེ་ནི་ལོ་འདབ་རྒྱས་པར་ཤོག། ད་སྤྲོས་བཅས་ཀྱི་རྩབ་རྩུབ་ང་ད་ཅིག་དགེ་བ་དེ་སྤྲོས་བཅས་ཀྱི་དགེ་བ་དང་སྤྲོས་མེད་ཀྱི་དགེ་བ་ཟེར་ཏེ་བརྒྱ། ད་སྤྲོས་བཅས་ཀྱི་དགེ་བ་དེ་ཟེར་ང་ད་ཅིག་སངས་རྒྱས་ཐོབ་པ་ལ་ཡུན་རིང་མོ་འགོར་བ་ཅིག་འདུག་པ། ད་ང་ད་དཔེར་ན་སྤྲོས་བཅས་ཀྱི་ལ་ད་ཅིག་གང་ཅི་མ་ཁ་འདོན་དགེ་སྦྱོར་མང་པོ་འདྲ་མི་འདྲ་ཅིག་མང་པོ་ཞིག་བཅོས་ད་ཅིག་སྤྲོས་བཅས་ཀྱི་རྩབ་རྩུབ། ད་དེ་ཟུག་གི་རྩབ་རྩུབ་མང་པོ་མི་ལྡང་བར་སྤྲོས་མེད་ནས་ལོ་འདབ་ད་ཅིག་རྩེ་གཅིག་ཏུ་མཉམ་པར་བཞག་ཅེས། འོ་ད་དེ་ཟུག་གི་དེ་ནི་སྤྲོས་མེད་དེ་ལོ་འདབ་རྒྱས་པར་ཤོག་གསུངས་ཏེ། སྒྲུབ་ཁང་དུ་ཡིད་གཉིས་མི་སྐྱེ་བར་ཉམས་རྟོགས་ཀྱི་འབྲས་བུ་སྨིན་པར་ཤོག། ད་ང་ད་སྒྲུབ་ཁང་ཚང་མ་ད་སེ་སྒྲུབ་ཁང་དེ་ནང་དུ་དེ་ནི་ཅིག་ཡིད་གཉིས་ལ་སོགས་པའི་ད་ཐེ་ཚོམ་སོམ་ཉི་རྣམ་པར་རྟོག་པ་ལ་སོགས་པ་དེ་ཟུག་མ་སྐྱེ་དེ་ནི་ཉམས་རྟོགས་ཀྱི་འབྲས་བུ་དེ་ཟུག་ཞིག་སྨིན་པར་ཤོག་གསུངས་ཏེ། དེ་ནས་བདུད་རིགས་ཀྱི་བར་ཆད་མི་ནུས་པར་རང་སེམས་ལ་ངེས་ཤེས་འདྲོངས་པར་ཤོག། ད་བདུད་དེ་རིགས་ཀྱི་དེ་ནི་བར་ཆད་འདྲ་མི་འདྲ་མཚམས་དང་ལྡན་ནོག་ན་དེ་ཟུག་གི་བར་ཆད་འདྲ་མི་འདྲ་ཡོང་ནོག་པ། དེ་བར་ཆད་བཅོ་ན་ཡང་དེ་ནི་བར་ཆད་བཅོ་མི་ནུས་པར་ནི་རང་སེམས་ལ་ངེས་ཤེས་འདྲོངས་པར་ཤོག་ཟེར། ད་ཕལ་ཆེར་རང་སེམས་རང་གི་སེམས་མི་ངོ་འཕྲོད་པའམ་ད་གང་ལྟར་ཅིག་སྤྱིར་བཏང་བྱས་ན་ད་བར་ཆད་ཚང་མ་རང་གི་སེམས་ནས་དེ་ནས་སོ་སོ་ཞིག་མེད་དེ་ནོག་པ། སེམས་མི་འཁྲུལ་སྣང་ཞིག་ནོག་པ། བར་ཆད་ཅིག་གྱུར་ན་ད་དེ་ཡིན་པ་ལ་ཡིན་པ་ཉིད་དུ་ཤེས་པ་ལ་སོགས་པའི་ངེས་ཤེས་འདྲོངས་པར་ཤོག་གསུངས་ཏེ་མ་ནས་ཡིན། ཐབས་ལམ་ལ་ཐེ་ཚོམ་མི་སྐྱེ་བར་ཕ་རྗེས་བུ་ཡིས་ཟིན་པར་ཤོག་ཟེར། ད་ང་ད་ཐབས་ལམ་ད་ཅེ་ཁོང་ར་ཞུས་ཏེ་ཡོད་མཁན་ནི་དེ་ནི་ཐབས་ལམ་ནཱ་རོ་ཆོས་དྲུག་ལ་སོགས་པའི་དེ་ནི་གདམས་ངག་ཀུན་ལ་ཐེ་ཚོམ་མ་ནི་མ་སྐྱེ། དེ་ནི་བླ་མས་ག་ཟུག་བསྟན་ཏེ་ཡོད་དེ་ཚོ་བ་དེ་ནི་ཉམས་སུ་ལེན་ཏེ་དེ་ནི་ཕ་ཙོགས་ཤིག་གྱུར་ཏེ་ཡོད་དེ་ནང་བཞིན་དེ་ནི་བུ་ཡང་དེའི་རྗེས་སུ་ཟིན་པ་ཞིག་འགྱུར་བར་ཤོག། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། སྤྲང་རི་ཁྲོད་ཟིན་པར་བྱིན་གྱིས་རློབས། གསུངས། ད་དེ་ཚོ་གི་གླུ་བླངས་ཀྱང་ཡ་དེ་ནི། དེ་ཚོ་གིས་དེ་ནས་གང་ལྟར་སྨོན་ལམ་བཏབ་སྟེ་དེ་ནས་ཁོང་རང་ད་སྒྲུབ་རྒྱགས་ཚོགས་དེ་ནས་ཕའི་དྲི་མ་ཡོད་ཙམ་ཞིག་མ་ནས་མི་ཚུགས། ད་ཉིན་ཅིག་མ་ནས་ད་དེ་འཚོ་བ་དེ་ལ་བརྟེན་ཏེ་ད་གང་ལྟར་ཁོང་སྒོམ་བརྒྱབ་པ་ཙང་དེ་ནས་སེམས་ལ་དེ་ནས་ཕྱག་རྒྱ་ཆེན་པོའི་གདེང་ཞིག་སྐྱེས་ན་ཡང་ལུས་ཁོ་རང་ད་སྟོབས་ཤོར་ཏེ་མེད་པ་སང་རླུང་དེ་མ་ཞོན་ཀྱང་། ད་ཁོང་ཉམས་ལེན་གཙོ་བོ་བོ་གཏུམ་མོ་སྒོམ་ཅེས་གསུངས་པ་སང་གཏུམ་མོ་དེ་རླུང་སྒོམ་དགོས་སོ། འོ་རླུང་སྒོམ་དགོས་པ་སང་ད་ལུས་ལ་སྟོབས་མེད་ན་རླུང་དེ་ཆུད་ན་མེད་ཀྱག། འོ་དེ་སོང་པ་སང་ད་རླུང་མ་ཆུན། དེ་ནི་རླུང་མ་ཆུན་པ་སང་ལུས་ལ་བདེ་དྲོད་མ་ནི་མ་སྐྱེས་ཀྱག། བདེ་དྲོད་མ་སྐྱེས་པ་སང་དེ་ནི་མ་ནི་གྲང་མོ་ཧྲན་ཏེ་བྱུང་ཀྱག། གྲང་མོ་ཧྲན་ཏེ་གྲང་སྟེ། དེ་ནི་བླ་མ་གསོལ་བ་རྩེ་གཅིག་ཏུ་བཏབ་པ་སང་དེ་ནི་ཞག་ཞིག་གཉིད་ལམ་ན་གཉིད་ལམ་ཟེར་ཏེ་ད་འོད་གསལ། འོད་གསལ་ལས་ཉམས་སྣང་ཞིག་ག་དེ་ནི་བླ་མ་མར་པའི་གཉིས་ཀ་བཏང་སྟེ་ཡིན་ཟེར་ག་ནས་དེ་ནི་བུ་མོ་ཁ་ཅིག་ད་ཡིན་ཏེ་མཁའ་འགྲོ་མ་རིགས་ཡིན་ཚུགས། འོ་ད་དེ་ཚོ་དེ་ནི་ཁ་ཅིག་སླེབས་ཏེ་ཚོགས་ཀྱི་འཁོར་ལོ་བཟང་པོ་བསྐོར་ཏེ། ཁོ་དེ་མི་ལ་རས་པ་ད་བདེ་དྲོད་ཁྱོད་རང་བདེ་དྲོད་དེ་ཡོན་ཏན་དེ་མ་སྐྱེས་ན་དེ་ནི་བླ་མ་མར་པའི་འོ་ཟུག་ཞིག་གསུང་བ་རག། བླ་མ་མར་པའི་དེ་ནི་སྒོ་གསུམ་གྱི་སྐྱོན་ཐབས་ཤིག་འོ་ཟུག་བཅོས་ཟེར་ཏེ་གསུང་བ་རག་ཟེར་ཏེ་དེ་ནི་དེ་བུ་མོ་འོ་ནི་ད་མཁའ་འགྲོ་མ་དེ་འོ་ནི་གང་ལྟར་འཁྲུལ་འཁོར་ཞིག་བསྟན་མཁན་ཅིག་འདུག། དེ་ནས་དེ་བསྟན་མཁན་གཙོ་བོ་ད་ཁོང་མེ་ཐབ་དཀྲུག་ཤིང་། མེ་ཐབ་དཀྲུག་ཤིང་ཙོག་པུའི་ནད་ཀྱིས་དེ་ནས་ལུས་ཀྱི་བདེ་བ་རྩ་ར་མཛད་ཀྱག། རྒྱ་མདུད་བཅིངས། དེ་རྒྱ་མདུད་བཅིངས་སྲོག་རྩོལ་རླུང་གི་ནད་ཀྱིས་དེ་ནས་ངག་གི་དྲིམ་ཤ་རྩ་ར་མཛད་ཀྱག། སྦྲུལ་མདུད་བཅིངས་རང་གྲོལ་ལས་ནད་ཀྱིས་སེམས་མེད་ལྷོད་ཆ་བཙལ་ཏེ་དེ་ནི་བསྒོམ་པ་སང་། དེ་ནི་ལུས་ལ་བདེ་དྲོད་ཧ་རམ་སྐྱེས་མཁན་ཅིག་འདུག། དེ་ནི་ལོ་གཅིག་ཙམ་ཆ་གཅིག་དེ་ནི་ཞག་ཞིག་ད་ཁམས་སངས་ཞིག་ཕྱིན་བསམ་སྟེ་ཁོང་ཆ་ཅེས་སི་འདོད་པ་ཞིག་སེམས་ལ་ཤར་མཁན་ཅིག་འདུག། ད་ཁམས་སངས་ཅེས་སི་ཕིའ་ད་ཚང་མ་བཞུགས་ཏེ་མ་ལོ་མང་ལོ་ལོ་སོང་པ་སང་ད་ཙིག་སེམས་སངས་ཅེས་སི་ཕིའ་ཁམས་སངས་ཅེས་སི་ཕིའ་ཙིག་ཕི་ལོག་ཕྱིན་ ཕི་ལོག་འཁོར་ཕྱིན་བསམ་སྟེ་དེ་ཚོ་ཐུགས་བསམ་ཅིག་འཁོར་ཏེ་ཆ་ཅེས་བཅོ་ཅིག་དེ་ནི་སྔར་ནས་ད་ཁོང་དམ་བཅའ་མཛད་དེ་རྒྱག་པ་ད་ཨི་ནི་ལྟོགས་གྲི་ཤི་ན་མི་ཅི་མི་ཆ། འོ་དེ་ནི་ཅི་འཁྱག་སྟེ་ཤི་ན་མི་ཆ། ན་སྟེ་ཤི་ན་མི་ཆ་གསུངས་ཏེ་ཁོང་དམ་བཅའ་མང་པོ་མཛད་དེ་རྒྱག་དེ་ཀུན་དྲན་ཏེ་དེ་ནི་རང་གིས་རང་ལ་དེ་ནི་ལྕག་འདེབས་པའི་གླུ་ཞིག་བླངས་མཛད་རྒྱག་རྡོ་རྗེ་འཆང་ཆེན་མར་པའི་སྐུ། བྲང་རི་ཁྲོད་ཟིན་པར་བྱིན་གྱིས་རློབས། ཕ་མཚར་པོ་མི་ལ་རས་པ་ཁྱོད། གྲོས་རང་གཏམ་རང་ལ་ཕན་པའི་དབྱངས། གྲོགས་གཏམ་སྙན་འཆད་པའི་མི་དང་བྲལ། ལྟད་མོ་ལྟ་འདོད་ཀྱི་ལུང་པ་སྟོང་། སྐྱོ་བ་སངས་འདོད་ཀྱི་ཡུལ་རྐྱེན་མེད། སེམས་མ་སྤྲོ་མ་སྤྲོ་རང་སར་ཞོག་སྤྲོས་ན་མི་དགེ་སྣ་ཚོགས་དྲན། མ་ཡེངས་མ་ཡེངས་དྲན་པ་བསྟེན། ཡེངས་ན་དགེ་སྦྱོར་རླུང་ལ་འཆོར། མ་འགྲོ་མ་འགྲོ་ཉལ་ས་ནོན། ཕྱིན་ན་རྐང་པ་རྡོ་ལ་ཐོགས། མ་སེང་མ་སེང་མགོ་བོ་འཁོག་སེང་ན་དོན་མེད་དེ་འཆལ་བར་འགྲོ། མ་ཉལ་མ་ཉལ་དགེ་སྦྱོར་མཛོད། ཉལ་ན་ཉོན་མོངས་དུག་ལྔས་ནོན། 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 གསུངས་ཏེ། ད་དེ་ཚོ་གི་གླུ་ཞིག་བླངས་མཛད་དེ་ད་གང་ལྟར་རྡོ་རྗེ་འཆང་ཆེན་མར་པའི་སྐུ་སྤྲང་པོ་ང་རི་ཁྲོད་ཐུབ་པའམ་རི་ཁྲོད་ཟིན་པར་བྱིན་གྱིས་བརླབ་པར་མཛད་དུ་གསོལ་ཟེར་ཏེ། ཕོ་མཚར་པོ་མི་ལ་རས་པ་ཁྱོད་རང་དེ་ནི་གྲོས་རང་ལ་གྲོས་རང་གཏམ་རང་ལ་ཕན་པའི་དབྱངས་ཤིག་ད་ལེན་ནས་ཟེར་ཏེ་མ་ནས། གྲོགས་གཏམ་སྙན་འཆད་པའི་མི་དང་བྲལ། ད་གྲོགས་མཛའ་བོ་དེ་ཚོ་དེ་གཏམ་སྙན་པོ་བཤད་མཁན་ནི་དེ་མི་དང་བྲལ། ལྟད་མོ་ལྟ་འདོད་ཀྱི་ལུང་པ་ནི་སྟོང་། ལྟད་མོ་ལྟ་འདོད་ལུང་པ་ལྟད་མོ་ལྟ་འདོད་ན་ཡང་ད་ལུང་པ་ནི་ང་སྟོང་པ་ཡིན་ནོག་ཨ་ལ། དེ་སོང་པ་སང་སྐྱོ་བ་སངས་ཅེས་ཟེར་དེ་ནི་རྐྱེན་ནམ་ད་ཡུལ་ཞིག་མ་ནི་མེད་ཀྱག་ཟེར་ཚུགས། ད་ཅི་དང་ནི་སྐྱོ་བ་སངས་ཅེས་ཟེར་བའི་ད་གཞན་མ་དང་སྤེ་ར་བཏང་ཅེས་ཚུགས་ཡང་ན་ཅིག་ལྟད་མོ་ཞིག་ལྟ་ཆ་ཅེས་ཚུགས་དེ་ཚོ་ཡོད་ཀྱག་ད་དེ་སོང་པ་སང་དེ་ཚོ་གཏམ་སྙན་པོ་བཤད་མཁན་ནི་མཛའ་བོ་ནི་མེད་ཀྱག་འོ་ལྟད་མོ་ལྟ་སའི་དེ་ནི་ཡུལ་ཞིག་ནི་མེད་ཀྱག་པོ་ཅི་ཟེར་ན་ལུང་པ་སྟོང་པ་ཡིན་ནོག་དེ་སོང་པ་སང་སྐྱོ་བ་སངས་ཅེས་ཟེར་ག་ད་ཡུལ་རྐྱེན་ཅིག་མ་ནི་མེད་ཀྱག་དེ་སོང་པ་སང་སེམས་མ་སྤྲོ་མ་སྤྲོ་རང་སར་ལ་བོར། འོ་གལ་ཏེ་སྤྲོ་ན་སེམས་དེ་སྤྲོ་ན་མི་དགེ་བ་སྣ་ཚོགས་ཁྱོད་རང་དྲན་ཅེས་ཡིན་ནོག་དེ་སོང་པ་སང་མ་ཡེངས་མ་ཡེངས་དྲན་པ་བསྟེན། ཡེངས་ན་དགེ་སྦྱོར་དེ་དེ་ནི་རླུང་ལ་འཆོར་ཟེར་ཏེ། འོ་རླུང་ལ་འཆོར་ཟེར་ཏེ་དགེ་སྦྱོར་མེད་མཁན་ཆེན་ཟེར་ཚུགས། མ་འགྲོ་མ་འགྲོ་ཉལ་ས་ནོན། གལ་ཏེ་ཆ་ན་དེ་ནི་རྐང་པ་རྡོ་ལ་ཐོགས་ཏེ་འགྱེལ་ཅེས་སི་ཉེན་ཁ་ཡོད་ཀྱག་མ་སེང་མ་སེང་མགོ་བོ་ཁུག་སེང་ན་དོན་མེད་འཆལ་བར་འགྲོ། མ་ཉལ་མ་ཉལ་ལ་དེ་ནི་དགེ་སྦྱོར་བཅོས། གལ་ཏེ་ཉལ་ན་ནི་དེ་ནི་ཉོན་མོངས་དུག་ལྔས་ནོན་ཏེ་ད་གང་ལྟར་འོ་སོ་སོ་དེ་ནི་མི་དགེ་བ་འཕེལ་ཅེས་ཤིག་མ་ནི་མེད་ཀྱག་གསུངས་ཏེ་ད་སོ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 ་དེ་ཚོ་སྐུལ་མ་མཛད་དེ་དེ་ནི་གླུ་ཞིག་བླངས་མཛད་ཀྱག་འོ་ད་དེ་ཚོ་གི་དེ་ནི་རང་གིས་རང་ལ་ལྕག་བཏབ་སྟེ་དེ་ནི་ཉིན་མཚན་མེད་པར་ཁོང་བརྩོན་འགྲུས་དྲག་པོའི་སྒོ་ནས་བསྒོམས་པ་སང་། དེ་ནི་དགེ་སྦྱོར་འཕེལ་པོ་དེ་གང་ལྟར་ལོ་གསུམ་ལྷག་ཙམ་ཅིག་ད་གང་ལྟར་དགེ་སྦྱོར་མ་འཕེལ་པོ་ཟིག་བྱུང་མཁན་ཅིག་དགེ་སྦྱོར་ལ་ད་ཡར་རྒྱས། དེ་ནི་ད་ཁོང་ངི་རྒྱགས་དེ་ད་ཨ་ནེ་སི་བཏང་མཁན་ནི་དེ་ནི་ནས་ཁལ་གསུམ་མེ་འོ་དེ་ཕེ་མ་ནི་མེད་པ་སང་ད་ཁལ་རེ་རེ་ཡ་ལོ་རེ་རེ་ཟེར་ཁོང་ངི་ཚད་བོར་ཏེ་འདོན་མཁན་ནི་ཇེ་ཏོ་ཉུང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 ་། དེ་སོང་པ་སང་ད་ལོ་གསུམ་ཆ་ཅིག་ཨ་ནེ་སི་ཞིང་ངི་རིན་ཕུལ་མཁན་ནི་དེ་ནི་དེ་ཕེ་བོ་ནང་ཚར་ཏེ་ཅང་གང་ཟ་རྒྱུ་མེད་མཁན་དེ་ཚོ་ཞིག་སོང་མཁན་སོང་ཀྱག་ཡ། དེ་ནི་ཅང་གང་ཟ་རྒྱུ་མེད་པ་སང་ད། ད་ཅང་གང་ཞིག་ཅང་ཟ་རྒྱུ་མེད་ན་དེ་ནི་སོ་སོ་ཤི་ཅེས་སི་ཉེན་ཁ་འདུག་སྲོག་ག་བར་ཆད་ཡོང་ཅེས་སི་ཉེན་ཁ་འདུག་ད་འཇིག་རྟེན་པ་གུན་གསེར་ཞོ་རེ་རེ་གཉིས་ཙོགས་ཐོབ་ན་ཐད་ཅེས་དང་། དེ་གུན་སྟོར་ཆ་ན་སྡུག་བསྔལ་ལས་དེ་ནི་དཔེ་བོར་ན་ངས་སངས་རྒྱས་མ་ཐོབ་པ་དེ་ནི་ལུས་དང་བྲལ་ན་དེ་ནི་དེ་ཟུག་དེ་ཙོགས་མ་ཡིན་པ་སང་། ད་སྟོང་གསུམ་གསེར་རེ་དེ་ནི་གང་ཡིན་སང་དེ་ནི་སངས་རྒྱས་སྒྲུབ་པའི་ལུས་དེ་གང་ལྟར་རྩ་ཆེ་ཙོགས་ཚོར་ར་རྩ་ཆེ་ཙོགས་ཚོར་ཏེ། དེ་ནི་གང་ལྟར་སྔར་རེ་ད་ཁོང་གི་དམ་བཅའ་ཡི་ཙ་དུ་རྒྱག་པ་ད་ཤི་ནའང་དོན་དེ་མི་བྱ། ལྟོགས་ཏེ་ཤི་ནའང་དོན་དེ་མི་བྱ། འོ་ན་ནའང་དོན་དེ་མི་བྱ་བསམ་སྟེ་དེ་ཚོ་དམ་བཅའ་ཡི་ཙ་རྒྱག་ད་དེ་དང་དེ་དམ་བཅའ་དང་འགལ་བའི་དེ་ནི་ལས་ཤིག་སྒྲུབ་པའི་སང་ཨི་ཀ་ད་ཅི་འོ་སྒྲུབ་པ་ཉམས་ལེན་བཅོ་ཡིན་གྱི་ཤི་སོང་ན་ད་རྒྱལ་ཆེས་ར་ད་ཙོགས་ཤིག་བཅོ་དགོས་ཤེས་པས་ནི་བསམ་སྟེ་ད་ཁོང་ཡིད་ཐེ་ཚོམ་ཙོགས་ཤིག་ངང་ལ་བཞུགས་ཏེ་ཚུགས། ད་ཁོང་ཡང་ཐུགས་བསམ་འཁོར་ཏེ་ད་གྲོང་ཡུལ་ལ་བབས་ཏེ་ཆ་ཅེས་ནི་ཅང་མིན། ད་ཆོས་སི་ཕི་ཡ་ཡིན་པ་སང་དེ་ནི་དམ་བཅའ་ཡང་ཅང་འགལ་ཅེས་མི་རག་ད་དཀའ་ཐུབ་པའི་ཅིག་གི་གཟའ་ཞིག་རྩ་ལ་ཕྱིན་བསམ་སྟེ་དེ་ནི་བྲག་དཀར་རྟ་མཆོག་དེ་མདུན་དེ་ནི་ཡང་རྩེ་གཅིག་ཕ་ངོ་དེ་སོང་སྟེ་དེ་ད་ཡང་དེ་ནི་ཕུག་པ་ཡང་རྒྱ་ལ་ཞིག་བཙུགས། བ་ནི་ཉི་མ་དྲོ། དེ་ནས་ཆུ་བཟང་པོ། དེ་ནས་ཟ་ཚོད་མང་པོ་སྐྱེ་ས། དེ་ནས་མཐོང་ཡན་ཡང་ཆེ་བ་ད་གང་ལྟར་ཅིག་ས་ཁྱད་གུ་ཡངས་པོ་ཙོགས་མཐོང་ས་ཆེ་བ། འོ་དེའི་གནས་ལ་དེ་ནས་ཁོང་གནས་སྤོས་ཏེ་དེ་ནས་དེ་ཀ་བཞུགས་ཀྱག་དེ་ཀ་བཞུགས་ཏེ་དེ་ནས་ཁོང་ཟ་ཚོད་རྐྱང་རྐྱང་འདོན་ཏེ་དེ་ནས་ཡང་སྒྲུབ་པ་ཉམས་ལེན་མཛད་པ་སང་ད། ཁོང་རང་ད་ཕི་ལོག་ལུས་ལ་གོན་ཅེས་ཟེར་དེ་ནི་གོས་དང་། དེ་ནི་ནང་ཁུལ་གཟུགས་པོའི་ནང་ཁུལ་ད་ཟ་ཅེས་ཟེར་ཅིག་ད་ཕེ་ཟེར་ཙོགས་དེ་ཚོ་གི་ད་བཅུད་ཅན་ནི་ད་ཁར་ཇི་ཅང་མེད་པའི་རྒྱུ་མཚན་གྱིས་ད་ཁོང་རང་གཟུགས་པོ་དེ་ཀེང་རུས་ཙོགས་ད་གང་ལྟར་ཅིག་ཕལ་ཆེར་ཤ་ཟེར་མཁན་ནི་ཕལ་ཆེར་མེད་ཚུགས། ད་ཅིག་པགས་པ་དང་དེ་ནི་ཅིག་རུས་པ་ཡིན་ཙོགས་ཤིག་མ་ནི་རུས་པའི་ཁ་ཐོག་པགས་པ་ཡོད་མཁན་ཙོགས་ཤིག་མ་ནི་འུ་ཚོ་མེད་མཁན་ཞིག་འགྱུར་ཧན་ཅིག་ད། དེ་ནི་ད་ཟ་རྐྱང་རྐྱང་ཟ་ཚོད་རྐྱང་རྐྱང་འདོན་ཏེ་བཞུགས་པ་སང་དེ་ནི་ཁོང་སྐུ་མདོག་དེ་ཡང་དེ་ནི་སྔོན་པོ་ཞིག་གྱུར་ཏེ་དེ་ནི་སྤུ་གུ་ནང་མ་ནི་ཟང་ཟིང་ངེ་ཙོགས་ཤིག་སོང་སྟེ་མ་ནི་པ། ཧུན་ནི་ཞིག་མཐོང་ན་ལྷ་འདྲེ་ཙོགས་ཤིག་མཐོང་ཅེས་ཙོགས་ཤིག་ད་དེ་ཚོ་ཡི་མི་འདྲ་གྱུར་ཏེ་ཐོ། དེ་ནས་ཞག་ཞིག་ད་བླ་མའི་ས་ལ་ཁ་ནས་ད་བེའུ་བུམ་དེ་བེའུ་བུམ་དེ་ད་བླ་མའི་མགོ་མ་ཁོང་བླ་མའི་སྐུ་མདུན་ནས་འདུག་དེ་ནས་ཁོང་རང་ཡུལ་ལ་ལོག་སྟེ་ཆོས་ཟ་ནས་བླ་མས་ད་ཁྱོད་རང་མ་འོངས་པ་ན་དེ་ནས་རླུང་གི་གེགས་ཤིག་འབྱུང་ཅེས་འདུག་དེ་ཟ་ནས་ཡིད་སྤེས་ཏེ་ལྟོས་ཟེར་ཏེ་དེ་ནས་ཁོང་རང་བེའུ་བུམ་ཞིག་སལ་ཀྱག་པ། ད་བེའུ་བུམ་ཟེར་ན་གང་ལྟར་ཅིག་དཔེ་ཆ་ཡིག་ཚོགས་ཤིག་ཤུ་གུ་རིལ་མཁན་ཅིག་ཤུ་གུ་ཁ་དམ་པོ་བསྡམས་མཁན་ཅིག་འོ་ད་དེ་ནས་ཁོང་ལག་པ་ཞིག་ཐུག་སྟེ་དེ་ནས་མགོ་ཁ་ཐོག་ཅིག་འབུར་རན་ཅིག་ད་ཅེ་ན་ཚོ་ཞུས་ཏེ། དེ་ནས་དེ་མགོ་ཁ་ཐོག་འབུར་ར་ཅིག་ད་ཅང་གང་ཟ་རྒྱུ་མེད་ན་ཡང་མ་ནས་ཁོ་རང་གྲོད་པ་དེ་མགོ་ཁ་འབུར་ཟ་ནས་མ་སྐྱིད་པོ་ཚོགས་ཤིག་གྲོད་པ་འགྲངས་མཁན་ཚོགས་ཤིག་དེ་ནས་དྲེག་པ་ཡང་བྱུང་མཁན་ཅིག་ཅིག་ང་དང་ཁར་ཇི་འགྲངས་སེ་དེ་ནས་འོ་ཟེར་ཏེ་ཅིག་འོང་ཅི་མ་དེ་ཚོ་ཞིག་བྱུང་མཁན་ཅིག་དེ་ཚོ་བྱུང་ཅིག་འོ་ད་ཡིག་ཅིག་དཔེ་སེ་ལྟ་དགོས་ཤེས་མ་ནས་བསམ་ཀྱག་ཁོང་ཡང་ཐུགས་བསམ་མ། དེ་ནས་ཡང་དག་ས་དཔེ་ཅེས་གང་ལྟར་དུས་དེ་མ་རན་ཏོག་ཟེར་མཁན་ནི་ད་བརྡ་ཞིག་བྱུང་མཁན་ཅིག་དེ་ནས་ཡང་མ་དཔེ་ས་བོར་ས་ཀྱག་ཁོང་ཡང། དེ་ནས་ཡང་ཉམས་ལེན་བཅོན་བཅོན་ཅེས་ལོ་གཅིག་ཙམ་ཆ་ཅིག་ཁོང་བཞུགས་ས་དེ་ག་ད་སྐྱིད་གྲོང་ཟེར་སའི་དེ་ད་བ་ཟར་ཚོགས་ཤིག་བཙུགས་པ། བ་ཟར་ཚོང་པ་འོ་ནི། དེ་བ་ཟར་རེ་ད་ཤ་བཙོང་གི་ནི་ཤ་བཙོང་པ་དེ་ཀུན་རི་དྭགས་ས་ལ་ཡོང་ཟེར་བཙུགས། དེ་ནས་དེ་ག་ཡོང་ཟེར་བ་སང་དེ་ནས་རྗེ་བཙུན་མི་ལ་མཐོང་བ་ཅིག་ཨོ་འདྲེ་འདུག་འདྲེ་འདུག་ཟེར་ཏེ་ཚང་མ་ཤོར་སོང་མཁན་ཅིག་འདུག་དེ་ནས་རྗེ་བཙུན་མི་ལ་ཟེར་ང་འོ་འདྲེ་མ་ཡིན། ང་མི་ཡིན། དེ་ནས་ང་འོ་ཟེར་སྒྲུབ་པ་ཉམས་ལེན་བཅོ་མཁན་ཅིག་ཡིན་ཟེར་ཏེ་ལོ་རྒྱུས་རྒྱས་པ་གསུངས་པ་སང་། འདྲེ་ཅི་རོ་མི་ཙོགས་ཤིག་ཏུ་ཅང་མི་ནུག་པ་ག་རེ་ཅིག་རྟ་རྒྱལ་ཟེར་ཅིག་དེ་ནས་ཕུག་པའི་ནང་ཁོ་སླེབས་ཏེ་ཕུག་པ་ནང་ཁོ་ཚང་མ་ཁོ་ནས་དེ་ནས་རྟ་སྐྱབས་རྟ་ཅིག་དེ་ནས་ཁྱོད་རང་འབྲུག་རྒྱ་ག་ནས་ཡོད་ཟེར་ཚོ་ཁོ་ནས། དེ་ནས་ཁྱོད་རང་འབྲུག་རྒྱ་ག་ནས་ཡོད། འོ་ཁྱོད་རང་འབྲུག་རྒྱ་དེ་ང་ཞ་ཀིས་ཏེ་གཏོང་། དེ་ནས་སྟིང་ནས་ཁྱོད་རང་དེ་ནས་སྐྱིན་པ་རྒྱ་ལ་བཏང་ཡིན། གལ་ཏེ་ཁྱོད་རང་འབྲུག་རྒྱ་ཀུན་མ་བཏང་ན་ངས་ང་ཞའི་ཁྱོད་རང་ས་དེན་ཟེར་ཏེ་ད་དེ་ཚོ་གི་འཇིགས་རི་བསྐུལ་ཀྱག་རྗེ་བཙུན་མི་ལ་རས་པ། འཇིགས་རི་བསྐུལ་བ་སང་། དེ་ནས་ད་རྗེ་བཙུན་མི་ལ་རས་པས་གསུངས་ཀྱག་དེ་བ་ན། ད་ང་ལ་ནི་ཟ་ཚོད་མ་གཏོགས་ཟ་རྒྱུ་ཅི་ཡང་མེད། གལ་ཏེ་ཡོད་ན་ཡང་དེ་ནས་སྒྲུབ་པ་ཉམས་ལེན་བཅོ་མཁན་ནོ་ཁྱོད་ཀྱི་དེ་ནས་ཞབས་འདེགས་ཞུ་དགོས་ས་ནོག་ཞབས་ནས་བཏེག་དགོས་ས་ནོག་ད་ཞབས་འདེགས་ཟེར་དང་ད་ཞབས་ནས་བཏེག་དགོས་ས་ནོག་ མ་གཏོགས་པ་གི་དེ་ཟུག་གི་གྲོགས་ནི་རྒྱལ་ལ་མེད་ཀྱག་ཟེར་ཏེ་གསུངས་ཀྱག་ཁོང་ན། དེ་ནས་ཁོང་ནས་ད་ང་ཅི་གྲོགས་དེ་མན་གྲོགས་ཅིས་མན། དེ་ནས་ཁྱོད་རང་སྒྲུབ་པ་ཉམས་ལེན་བཅོས་མཁན་རང་ལ་དེ་ནས་ཞབས་ནས་བཏེགས་ན་ཅི་ཡོང་ང་ནོག་ཟེར་ཙོགས། དེ་ནས་རྗེ་བཙུན་མི་ལ་རས་པས་འོ་དེ་ཞབས་ནས་བཏེགས་ན་དེ་ནས་ཁྱོད་རང་བསོད་ནམས་ཡོང་ང་ནོག་ཟེར་བ། དེ་ནས་འོ་ན་ཁྲིག་རག་ཟེར་ཏེ་ཁོང་ནས་ཞབས་ནས་བཏེགས་ཟེར་མཁན་དེ་ཚིག་ཞིག་ཚར་མི་ཅི་ཞིག་ང་དང་འདེགས་ཅེས་སོང་ཅི་མ་ན་བཏགས་ཅེས་ཁ་ཐོག་བཏགས་ཅེས་དེ་ཚོ་ཡི་ཚོར་ཡིན་གྱི་ད་འོ་ན་ཁྲིག་རག་ཟེར་ནས། དེ་ནས་ཁོང་ནས་རྗེ་བཙུན་མི་ལ་རས་པ་ད་སྐྱིལ་ཀྲུང་བཞུགས་ཏེ་ཡོད་པ་ན་ད་སྐྱིལ་ཀྲུང་བཞུགས་ཏེ་ཡོད་ཀྱག་པ། ཁོང་ཚང་མས་བཟུང་སྟེ་ཚང་མས་པང་དུ་བླངས་ཏེ་དེ་ནས་ས་བརྡབ་མཁན་ནས་འཇོག་ལ་ས་བརྡབ་པ་སོང་། དེ་ནས་ཁོང་རང་ཡང་ད་དང་པོ་ནས་གཟུགས་པོ་མ་སྐྱོ་མོ་སོང་པ་སང་དེ་ནས་ལུས་ལ་ན་ཚ་དང་དེ་ནས་ཅིག་ན་ཟུག་ཧྲན་ཏེ་བརྒྱབ་སྟེ་མ་ན་གཟུགས་བཟོད་གླགས་མེད་མཁན་དེ་ཚོ་གི་གཟུགས་ཧྲན་ཏེ་བྱུང་མཁན་ཡིན་གྱི་འདུག་རྗེ་བཙུན་མི་ལ་རས་པ། ད་དེ་ཚོ་གི་བཟོད་གླགས་མེད་མཁན་ནི་གཟུགས་ཤིག་བྱུང་ན་ཡང་དེ་ནི་ཁོང་ཡིན་དེ་ནི་དག་ས་ཁོང་གནོད་པ་ཞིག་སྐྱེལ་མཁན་ཁོང་ནི་སྙིང་རྗེ་དྲག་པོ་སྐྱེས་ཏེ་དེ་ནི་མིག་ནས་མཆི་མ་ཤོར་ཀྱག་རྗེ་བཙུན་མི་ལ་རས་པ་ཁོང་རང་། དེ་ནས་དེ་ནང་ནས་མི་གཅིག་ཁོང་གནོད་པ་སྐྱེལ་ལ་མི་ཚུགས། དེ་ཁོ་རང་དེ་ཁུག་ཞིག་བསྡད་དེ་ཚུགས། དེ་ནས་ཁོས་ད་མི་ཚང་མ་འོ་ཁོང་ཨོའི་ཁྱེད་ཅག་དེ་ཟུག་མ་ཅོ། ཁོ་མ་ཆོས་པ་རྣམ་དག་ཅིག་ཡིན་ཅེས་འདུག་གལ་ཏེ་དེ་ཟུག་ཆོས་པ་རྣམ་དག་ཅིག་མན་ན་ཡང་མི་རིད་པོ་དེ་ནི་མི་སྐམ་ཟོར་ཞིག་ཨེ་ཟུག་ཤུགས་མེད་མཁན་ཞིག་ག་ང་དང་ཨེ་ཟུག་འཚོ་ཆ་བཅོས་ན་ང་དང་དེ་ནི་ཕོ་སྐྱེས་པར་ཆ་ཅེས་མ་ནོག་ད་ང་དང་རྒྱ་གར་སྐད་ན་ཟེར་མིན་ན་མརྡ་ཀ་བ་ཅ་ནི་ཧོ་ག་ཟེར་མིན་ན་ད་དེ་ཚོ་འོ་ཕོ་སྐྱེས་པར་ཆ་ཅེས་མ་ནོག་དེ་སོང་པ་སང་ང་དང་དག་ས་ལྟོགས་ཅེས་པོ་ནི་ཁོའི་བཞག་སྟེ་ནི་མ་ནོག་ང་དང་། དེ་སོང་པ་སང་ད་དེ་ཟུག་མ་ཅོ། དེ་ནི་རྗེ་བཙུན་དེ་ཟེར་དེ་ནི་རྗེ་བཙུན་མི་ལ་རས་པ་འོ་རྣལ་འབྱོར་པ་ཁྱོད་རང་དེ་ནི་ངོ་ཚ་ཆེན་མོ་འདུག་ངས་ཉེ་རང་ཅང་ཐུགས་དཀྲུག་ཅེས་ཟེར་དེ་ཚོ་གནོད་པ་ཅང་མ་ཅོས་པིན། དེ་སོང་པ་སང་ང་ཉེ་རང་ཡང་ཐུགས་དམ་མེ་སྐྱབས་འོག་ཏུ་དེ་ནི་བཅུག་ག་མཛད་ཞུས་ཀྱག་དེ་ནི་གཞན་མ་གནོད་པ་སྐྱེལ་མཁན་རང་ནས་ཡང་འོ་ང་ཞའི་ཡང་དེ་ནི་ཉེ་རང་ཞབས་ནས་བཏེགས་ཏེ་ཞབས་ནས་འདེགས་ཏེ་དེ་ཚོ་འདེགས་ཏེ་ཡོད། དེ་སོང་པ་སང་ང་ཞའི་ཡང་ཉེ་རང་ཡང་སྐྱབས་འོག་བཅུག་ག་མཛད་ཟེར་ཚིག་ད་ཁོང་ནི་ཡང་སོ་བཏང་སྟེ། དེ་ནང་ནས་གཅིག་གིས་འོ་ད་སྐྱབས་འོག་བཅུག་ལུགས་མ་འདྲ་ན་མ་གཏོགས་སྐྱབས་འོག་བཅུག་ནི་བཅུག་ཐག་ཆོད་ཡིན་ནོག་ཟེར་ཏེ་ཁོ་རང་ཁོ་རང་ད་ཧབ་གོ་ཚུགས་བཏང་ཟེར་ཁོ་རང་ཕན་ཚུན། དེ་ནས་ཁོང་ལོག་སྟེ་སོང་ཀྱག་དེ་ཚོ་ཟེར་ཏེ། དེ་ནས་ད་རྗེ་བཙུན་མི་ལ་རས་པ་ཁོང་ནི་ཅང་ཁོང་ལ་མཐུ་བཏང་བསམ་པ་དེ་ཚོ་ཞིག་ཅང་མེད་ན་ཡང་ད་ཁོང་ལ་ཅིག་སྒྲུབ་པ་ཉམས་ལེན་བཅོ་མཁན་ཅིག་གནོད་པ་བསྐྱལ་བ་སང་དེ་ནས་དཀོན་མཆོག་གི་བཀའ་ཆད་ཕོག་སྟེ་ཨ་ལ། དེ་ནས་དག་ས་འོ་དེ་ཤན་པ་འོ་ལ་དེ་ཡུལ་ལི་དཔོན་པོ་འོ་ནི་ཆད་པ་བཅད་དེ། དེ་ནས་ད་དེ་ཟེར་གཙོ་བོ་གཙོ་བོ་དེ་ནི་གང་ལྟར་བསད་བཏང་མཁན་ཅིག་འདུག་བསད་དེ་དེ་ནས་གཞན་མ་འོ་ནི་གང་ལྟར་མིག་ཚང་མའི་མིག་བཏོན་བཏང་མཁན་ཅིག་འདུག་ད་དེ་ནང་གནོད་པ་མི་སྐྱེལ་མཁན་དེ་ཅང་མ་སོང་མཁན་ཅིག་འདུག་འོ་ད་དེ་ཚོ་གི་གང་ལྟར་དཀོན་མཆོག་གི་འོ་བཀའ་ཆད་ཕོག་སྟེ། འོ་ད་དེ་ཚོ་དཀོན་མཆོག་བཀའ་ཆད་ཕོག་ཀྱག་ད་གང་ལྟར་ཁོང་ན། འོ་ད་དེ་ག་བོར་སོང་ན་འགྲིག་འདུག་ཡ་ནི་དེ་ནི་ད་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་གསུངས་པ་ནང་བཞིན་དེ་ནི་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་དེ་ཐམས་ཅད་དེ་ནས་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡོངས་སུ་བསྔོ་བར་བགྱིའོ་བསམ་སྟེ། འོ་ད་དེ་ཚོ་གི་བསྔོ་སྨོན་ལམ་མཛད། ཡ་ཇུ།